7433 ཀ་ནེ་ཐུགས་རྒྱུས་སལ། ཇུ་ལེ། གནས་ཚུལ་གུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་གཞུང་མངའ་སྡེའི་པྲིན་སི་པལ་སེཀ་རེ་ཊ་རི་ཌོག་ཊར་པ་ཝན་ཀོ་ཏི་ཝལ་ལིས་དེ་རིང་ཚིར་ནང་བཞིན་མཛད་སྒོ་ཞིག་གི་སྐབས་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པའི་ལབ་སྟོན་པའི་གོ་ས་ལེན་ན་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ཀོན་སིལ་སེཀ་རེ་ཊ་རི་ནང་གླེ་བྷ་ཝན་གོ་མེན་ཌིག་རི་ཀོ་ལེཇ་ཁལ་སེ་དང་རང་སྐྱོང་ཚོགས་པའི་ཀླབ་ཧའུས་གསར་བཞེངས་ཅོ་ཅེས་དང་འབྲེལ་ཏེ་འབྲེལ་ཡོད་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དེ་རིང་མཛད་སྒོ་ཞིག་གི་སྐབས་ཀ་ལི་མ་ཉེ་རག་སི་ཟམ་པ་སོ་མ་གྲུབ་སྟེ་ཡོད་མཁན་བོ་ཡུལ་ལི་མི་མང་ཀུན་ནི་ཀ་ཚིར་ནང་བཞིན་སྟད་ད་མཛད་དེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ཌོག་ཊར་པ་ཝན་ཀོ་ཏི་ཝལ་ལི་དེ་རིང་ཚིར་ནང་བཞིན་ལ་དྭགས་གཞུང་མངའ་སྡེའི་ལེབ་ཊེ་ནེན་ཊ་གོ་ཝར་ནར་རི་ཨེཌ་ཝའི་ཟར་རི་ཚུལ་ལ་གོ་ས་ལེན་ན་མཛད་དེ་ཨིན་ནོག། ཁོང་ངི་སྲིད་སྐྱོང་གཞོན་པའི་ལབ་སྟོན་པ་སྤོས་ཏེ་སྐྱོད་མཁན་ཨུ་མང་ན་རོ་ལའི་ཀ་ནེ་གོ་ས་ལེན་ན་མཛད་དེ་ནོག། ཌོག་ཊར་པ་ཝན་ཀོ་ཏི་ཝལ་ལི་སྔོན་ལ་ལ་དྭགས་གཞུང་མངའ་སྡེའི་ནང་ཁམས་བདེ་ཡོན་ཏན་ནགས་ཚོགས་ཁོར་ཡུག་རེ་ཝེ་ནིའུ་དང་ཐབས་ལྡན་ལས་ཁུངས་སི་ནང་པྲིན་སི་པལ་སེཀ་རེ་ཊ་རི་ཚུལ་ལ་ཕྱག་ལས་གང་ཤན་མཛད་དེ་མཐོང་ངོམས་མང་པོ་ཞིག་ཡོད་དེ་ནོག། ཁོང་ངི་ཁམས་བདེ་ཡོན་ཏན་ལས་ཁུངས་སི་ནང་པྲིན་སི་པལ་སེཀ་རེ་ཊ་རི་ཚུལ་ལ་ཕྱག་ལས་མཛད་དུས་འི་ལས་ཁག་ག་ཡར་རྒྱས་བཏང་ཅེས་སི་ཐོག་ག་ཕྱག་ལས་མང་པོ་ཞིག་མཛད་དེ་ཨིན་པིན་མ་ཚད་ཁོང་ངི་ཁམས་བདེ་ལས་ཁག་གི་ཟླ་ནེ་བཟོ་དབྱིབས་གསར་བཞེངས་ཅོ་ཅེས་དང་སྟན་ཇི་ཅན་ནི་ཡར་རྒྱས་གང་ཤན་མཛད་དེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཛད་སྒོ་ཞིག་གི་སྐབས་པྲོ་ཇེཀ་ཡོ་ཇ་གི་གསར་བཞེངས་ཅོ་མཁན་ཀ་ལི་མན་ཉེ་རག་སི་ཟམ་པ་གསར་བཞེངས་ཅོ་མཁན་བོ་ཡུལ་ལི་མི་མང་ལ་སྟད་ད་མཛད་དེ་ནོག། करते हुए यहाँ से डायरेक्ट हम ले जाएंगे और कुछ घंटों में तो ये सारा डेवलपमेंट जो देख रहा है, वो सिर्फ 8 घंटे काम नहीं करते थे, रात में भी काम करते थे। इस परिस्थितियों में रात में काम करना कितना चुनौतीपूर्ण होता है, कहीं से पत्थर आ सकता है, कहीं पे कुछ गिर सकता है। तो जोखिम भरा होने के साथ साथ टेम्परेचर भी काफी लो होता था। यहाँ पे सर्दियों में भी काम किया गया है, जहाँ पे -30 डिग्री तक, 40 डिग्री तक टेम्परेचर जाता है। हमने खुद आके इसमें चल के देखा है, जब विंटर में कितना दिक्कत होती थी। इन परिस्थितियों में लोगों ने काम किया है। तो मैं उन सारे जो हमारे लोग हैं, जिन्होंने इस चुनौती को स्वीकारा और आज इस अंजाम पे पहुंचाया, जो एक तरह से तकरीबन ये लग रहा था कि इतने जल्दी नहीं हो पाएगा, एक असंभव काम को संभव करके दिखाया है। मैं समझता हूँ उन सभी के लिए एक बहुत बड़ी मैं शाबाशी देना चाहूँगा। इससे पहले जब हमने 2020 में ज़ंस्कार का एक दौरा, टूर करते समय हम शिंकुला से जो है उस तरफ निकाल के गया, वहाँ हमने समझने की कोशिश किया, क्योंकि ज़ंस्कार के लोग, यहाँ के लोग, हमारे तंजिन लकपा जी, ताशी दोरजे जी बार बार कहते थे कि शिंकुला में टनल होना चाहिए। और मैं इस बात को पार्लियामेंट में उठाने से पहले, भारत के जो सबसे ऊंची लेवल के मंच पे उठाने से पहले मैं खुद समझना चाह रहा था, इसलिए सबसे पहले मैं खुद ड्राइव करके शिंकुला देखने गया। तो वहाँ के terrain, geographical condition, distance, सब कुछ समझने के बाद वहाँ उस तरफ से तब के जो योजक के चीफ इंजीनियर साहब, यहाँ से विजय के चीफ इंजीनियर साहब, सभी लोग आए थे। वहाँ हमने डीजीपीआर साहब से भी फोन पे, सैटेलाइट पे बात करके बहुत सारे बातें वहाँ भी हमने चर्चा किया। और उस दौरान वहाँ शिंकुला टॉप पहुँचने से पहले कुछ 20-30 किलोमीटर का एक ग्रे एरिया था, जो विजय करेंगे, योजक करेंगे, वो थोड़ा कंफ्यूजन था। तो वो सॉर्ट आउट होने से लेके आज तक मुझे इस बात की खुशी है, चीफ इंजीनियर साहब यहाँ बैठे हैं, आज शिंकुला पे, शिंकुला तक योजक ने पूरा ब्लैक टॉप करके གཙོ་གཞུང་ཡོན་ཏན་ལྷན་ཁུངས་སི་ནེ་ཤ་ནལ་བུག་ཊྲསཊ་དང་ལ་དྭགས་གཞུང་མངའ་སྡེའི་གཞུང་ཚབ་གྲ་སྒྲིག་པ་གཉིས་ཀོའི་ཟུང་འབྲེལ་ལི་གྲ་སྒྲིག་གི་ཀ་གླེའི་ནང་ཇུན་ནི་ཚེས་12 ནེ་16 ཚུག་པ་བུག་ཕེར་ཆ་ཅེས་ཨིན་མཁན་དང་འབྲེལ་ཏེ་དེ་རིང་ཌི་བི་ཞ་ནལ་ཀོ་མི་ཤ་ནར་སྭ་གཏ་བིས་ཝཱས་སི་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། འི་ཞག་ལྔའི་དེ་བའི་དགའ་སྟོན་གླེ་ཨིན་ཌོར་སི་ཊེ་ཌི་ཡམ་མི་ཀ་ཆ་ཅེས་ཨིན་ནོག། སྒྲིག་རིམ་མི་ནང་སློབ་ཕྲུག་ཀུན་ནི་བར་ལ་ཀྲི་ཨེ་ཊིབ་རའི་ཊིང་ པོ་སི་ཊར་མེ་ཀིང་། སི་ཊོ་རི་ཊེ་ལིང་དང་དེབ་འབྲི་ཡ་མཛད་མཁན་མཁས་པ་ཀུན་དང་མཉམ་པོ་ཞལ་ཏ་དེ་སྒྲིག་རིམ་མེ་གྲ་སྒྲིག་མཛད་ཅེས་ཨིན་ནོག། འི་དུས་ཌི་བི་ཞ་ནལ་ཀོ་མི་ཤི་ནར་རིས་འི་བུག་ཕེར་རི་སྐོར་ལ་རྒྱ་ཆེན་མོའི་ལྡ་ནི་ཀ་ཁྱབ་སྤེལ་མཛད་ཅེས་དང་གྲ་སྒྲིག་ཀུན་ཆ་ཚང་གྲུབ་བཅུག་དགོས་སོ་མོལ་ཏེ་འབྲེལ་ཡོད་དཔོན་པོ་ཀུན་ལ་བཀའ་སྤེལ་ལ་མཛད་དེ་ནོག། རྒྱ་གར་གཞུང་ངི་གྲངས་ཉུང་མི་རིགས་སི་སྐོར་རི་ཀོ་མི་ཤན་ནི་ནང་པའི་འཐུས་མི་རིན་ཆེན་ལྷ་མོ་དང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་དགེ་འདུན་ཀུན་ནི་འཐུས་མི་རྒན་དཀོན་མཆོག་ཚེ་འཕེལ་གཉིས་ཀ་ནང་པའི་ཚོགས་འདུའི་ལས་ཁུངས་ལ་སྐྱོད་དེ་ནང་ཚོགས་དང་དགོན་ཚོགས་སི་འཐུས་མི་ཀུན་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། འི་དུས་ལ་དྭགས་ནང་པའི་ནང་ཚོགས་གཞོན་ནུ་ཚོགས་པ་དང་བུད་མེད་ཚོགས་པའི་དབུ་སྐྱོང་དང་ལས་བྱེད་པ་ཀུན་ཞལ་འཛོམས་སྐྱོད་དེ་ལ་དྭགས་སི་ནང་པའི་མི་མང་ཀུན་ནི་འདོད་དོན་ཀུན་དང་དམིགས་བསལ་ལས་དགེ་འདུན་དང་དགོན་པ་ཁག་གི་ཐོབ་ཐང་གཞོན་ནུ་དང་བུ་མོ་ཀུན་ནི་དཀའ་ལས་ཀུན་ཐད་དེ་དོན་རྩ་སྣ་ཚོགས་སི་སྐོར་ལ་གྲོས་བསྡུར་རྒྱས་པ་མཛད་དེ་ནོག། ཡང་འི་དཀའ་ལས་ཀུན་སྐུ་ཞབས་རིན་ཆེན་བླ་མས་སེལ་ཐབས་མཛད་དེ་མོལ་ཏེ་བློ་འཁེལ་སལ་ལ་མཛད་དེ་ནོག། ཀར་གིལ་རྫོང་ནང་ཨའིས་ཧོ་ཀི་ཡ་ཡར་སྐྱེད་བཏང་ཅེས་སི་ཕི་ཡ་ལྡ་ནེ་བཟོ་དབྱིབས་གསར་བཞེངས་ཅོ་ཅེས་དང་འབྲེལ་ཏེ། དེ་རིང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕི་རོ་ཟ་མད་ཁཱན་ནིས་འབྲེལ་ཡོད་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོགས་པའི་ནང་སྡེ་དཔོན་ནིས་ཨའིས་ཧོ་ཀི་ཡ་ཡར་རྒྱས་བཏང་ཅེས་དང་ལྡ་ནེ་དགོས་འདོད་མེ་བཟོ་དབྱིབས་ཀུན་གསར་བཞེངས་ཅོ་དགོས་ཡོད་མཁན་བོ་གཟིགས་ཤེས་སི་ཕི་ཡ་ཨིན་ཊར་ནེ་ཤ་ནལ་ཨའིས་ཧོ་ཀི་ཨེ་སོ་སི་ཨེ་ཤན་མཁས་པ་ཀུན་ནི་སྡེ་ཞིག་རྫོང་ངི་ཁག་སྣ་ཚོགས་སི་ནང་མགྱོགས་པ་གཟིགས་སྐོར་མཛད་ཅེས་ཨིན་ནོག་མོལ་ལ་མཛད་དེ་ནོག། འི་ཚོགས་པའི་ནང་RNB ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར། མེ་ཀ་ནི་ཀལ་ཌི་བི་ཇན་ནི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར། རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡངས་ལས་ཁུངས་སི་དཔོན་པོ་ཐད་དེ་ཨའིས་ཧོ་ཀི་རྩལ་པ་དང་འི་རྩལ་ཡངས་དང་འབྲེལ་ཡོད་ཚོགས་པ་ཁག་གི་འཐུས་མི་ཀུན་ཐུགས་ས་མཛད་དོ། ཡུ་ནི་ཝར་སི་ཊི་ཨོཕ་ལ་དྭགས་དང་11་གོར་ཁ་རེ་ཇི་མེནཊ་གཉིས་ཀའི་ཟུང་འབྲེལ་ལ་དེ་རིང་ཡུ་ནི་ཝར་སི་ཊི་ཀེམ་པས་སི་ནང་སྒོ་བྱང་ལག་བཙུགས་བཙུགས་ཅེས་སི་གྲ་སྒྲིག་མཛད་དོག། འི་དུས་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཝའིས་ཅན་སི་ལར་11་གོར་ཁ་རེ་ཇི་མེནཊ་དམག་མིའི་དཔོན་པོ་ཀུན་ཡུ་ནི་ཝར་སི་ཊི་ལས་བྱེད་པ་ཀུན་སློབ་ཕྲུག་ཀུན་ཐུགས་ས་མཛད་དེ་ནོག། འི་ཙོགས་སི་ལས་འགུལ་ལས་གྲ་སྒྲིག་མཛད་ཅེས་སི་དམིགས་གཞི་གཙོ་བོ་སྒོ་བྱང་ལག་བཙུགས་ཙམ་ཐུབ་མང་པོ་བཙུགས་ཅེས་སི་དང་ཁོར་ཡུག་གཙང་མ་བོར་ཅེས་པོ་ཨིན་ནོག། གོ་མེན་མོ་ཌེལ་ཌིག་རི་ཀོ་ལེཇ་ཟངས་དཀར་དང་གར་གི་ཀོ་ལེཇ་ནིའུ་ལྡི་ལི་གཉིས་ཀའི་ལྡི་ལི་ཡུ་ནི་ཝར་སི་ཊི་བིད་དྱ་བིས་ཏར་འཆར་གཞིའི་ནང་ལོགས་ཀ་ལོ་ལྔའི་ཕི་ཡ་ཆེད་དོན་ནི་ཡིག་ཆ་ཞིག་ག་ཕྱག་རྟགས་མཛད་དེ་ཨིན་ནོག། འི་སྒྲིག་རིམ་མི་ནང་གར་གི་ཀོ་ལེཇ་ནིའུ་ལྡི་ལི་སློབ་སྤྱི་པྲོ་ཕེ་སར་སང་གི་ཏ་བྷ་ཊི་ཡ། ཌིག་རི་ཀོ་ལེཇ་ཟངས་དཀར་རི་སློབ་སྤྱི་MNM ཤ་བ་ནི་དང་གར་གི་ཀོ་ལེཇ་སི་ལས་བྱེད་པ་ཀུན་བཞུགས་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཀོན་སིལ་སེ་ཀྲེ་ཊེ་རི་ཀ་ལྡི་ལི་དྭར་ཀའི་ནང་གླེ་བྷ་ཝན་གསར་བཞེངས་ཅོ་ཅེས། གོ་མེན་ཌིག་རི་ཀོ་ལེཇ་ཁལ་སེ་ཁམ་པ་སོ་མ་གསར་བཞེངས་ཅོ་ཅེས་དང་གླེ་མེ་ལོང་ཐང་ཀ་རང་སྐྱོང་ཚོགས་པའི་ཕི་ཡ་ཀླབ་ཧའུས་གསར་བཞེངས་ཅོ་ཅེས་དང་འབྲེལ་ཏེ་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་སྐབས་ཀོན་སལ་ཊེནཊ་ཀུན་ནིས་UGC ཚིར་ཀ་དང་བསྟུན་ཏེ་ཌིག་རི་ཀོ་ལེཇ་ཁལ་སེ་ཁམ་པ་སོ་མ་གསར་བཞེངས་ཅོ་ཅེས་དང་མེ་ལོང་ཐང་ཀ་རང་སྐྱོང་ཚོགས་པའི་ཕི་ཡ་ཀླབ་ཧའུས་གསར་བཞེངས་ཅོ་ཅེས་དང་འབྲེལ་ཏེ་ཞིབ་གསལ་པ་ཝར་པོའིནཊ་པྲེ་ཛེན་ཊེ་ཤན་གཟིགས་ར་ཕུལ་ལ་མཛད་དེ་ནོག། CSIR རི་གྲ་སྒྲིག་གི་ཀ་གླེ་ནའི་ལེ་ཌི་གཙོ་གནས་སི་ཀ་དེ་རིང་ཞིང་བད་པ་ཀུན་ལ་ཧ་གོ་སྤེལ་ཅེས་དང་འབྲེལ་ཏེ་སྦྱོང་བརྡར་རི་གྲ་སྒྲིག་མཛད་དེ་ཡོད་མཁན་པའི་ནང་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ཐུགས་ས་མཛད་དེ་ཨིན་ནོག། འི་སྐབས་སོ་ནམ་མི་སྐོར་རི་འཛིན་སྐྱོང་བསྟན་འཛིན་ཆོས་འཕེལ་འཛིན་སྐྱོང་གུ་ལམ་མེ་དི་དང་CSIR རི་པྲོ་ཕེ་སར་དང་སློབ་ཕྲུག་ཀུན་ཐུགས་ས་མཛད་དེ་ཨིན་ནོག། དེ་རིང་ལམ་སྒྲོན་སྤེ་སར་སློབ་གྲྭའི་ནང་སློབ་གྲྭའི་ཚན་རིག་སྡེ་ཁག་གི་ཕྱོགས་ནས་ལམ་སྒྲོན་ཕེསྚ་ཞུས་ཏེ་ཚན་རིག་སི་དགའ་སྟོན་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་སྐབས་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མགྲོན་གཙོ་དང་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་བསོད་ནམས་རྡོ་རྗེ་དབང་རྒྱལ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ཨིན་ནོག། འི་དགའ་སྟོན་ནི་རིང་ལ་འགྲན་བསྡུར་ཁག་གསུམ་བཅོས་ཏེ་སོང་སྟེ་ཨིན་ནོག། ཀ་ཁྲོ་སའེན་སི་མོ་ཌེལ་པྲེ་ཛེན་ཊེ་ཤན། སི་ཀྲེབ་ཊུ་ཨརཊ་དང་པོ་སི་ཊར་པྲིན་གུན་ཐེ་ཏེ་ནོག། དེ་ནས་ཤམ་ཕྱོགས་ནས་གཞུང་ཁུལ་གླེ་ནས་ཀར་གིལ་ཊའུན་ཨེ་རི་ཡ་ནས་ཚང་མ་སྐྱོད་དེ། And all of you have come together with lovely ideas. Different songs. I enjoyed. པེན་ཊིང་གུན་ལ་ད་རྒྱ་གར་མ་ཁ་བ་ད་ད་ཅེ་སེ་ཁ་ཡ་སྐབས་སུ། དེ་ཀ་ང་དང་ཕྲུ་གུ་ནི་ཤད་ཅེས་ལུ་མ་དྲག་པོ་ཤད་པ་ཉན་འདུག། དེ་ན་བཟོ་བ་ཀོན་སེབ་ཊ་མ་རིན་པེ་ཀི་ལི་ཡར་འདུག། ངས་ད་ས་ན་མཉམ་པོ་མཉམ་པོ་ཡང་མ་མང་པོ་ཞིག་དྲི་བ་དྲིས་པིན། དྲི་བ་དྲིས་ས་ན་ཆུང་ཆུང་ ཏེ་ནང་རྟགས་ཆུང་ཆུང་ཚང་མ་ཏེ་ན་སལ་ཏེ་ཀ་ཟུག་ཤ་ང་དང་དམིགས་བསལ་ལི་མོ་ཌལ་རུ་སའིན་མོ་ཌལ་རུ་ཅོ་ཟ་ན་ཀ་ཟུག་རེ་ཅོ་སེ་སའེན་སི་ནང་པ་པྲིན་སི་པལ་ཀ་རུ་བཀོལ་ཏེ་ཀ་སའེན་སི་ལོ་སུ་བཀོལ་ཏེ་ཏེ་ཀེ་མི་ཀལ་རི་ཨེག་ཤན་ཆ་ས་ན་ཀ་ཀ་རུ་ཅི་ཆེ་རོག་ཟ་ཀ་ན་ཏེ་ཀོན་སེབ་མ་སལ་པོ་ཉམ་པོ་དུག། ཏེ་ཀ་ནེ་ཀྱོ་ངོན་ང་དང་སྐུལ་ལུ་ཊི་ཅར་ལུ་ནེ་དགེ་རྒན་ལུ་ནེ་ཙམ་ཞིག་རྒྱལ་ལ་ཅོས་སེ་ང་དང་ཕྲུ་གུ་ལ་ཧ་གོ་ཅུག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་འགོ་སྐྱོང་གུན་དང་ལ་སན་པ་ཚང་མའི་ཕྱོགས་ནེ་ཝུ་མེན་ཨེ་སོ་སི་ཨེ་ཤན་ལ་དྭགས་ཀྱི་ལ་དྭགས་རང་སྐྱོང་ཚོགས་པ་གླེ་དང་ཀར་གིལ་ལི་ནང་བུ་མོ་གུན་ལ་གོ་གནས་133་ཧྲིས་ཏེ་བོར་དགོས་ཞུས་ཏེ་འདོད་དོན་ཅོ་ཁན་བོ་ཕྱོགས་སྐྱོར་མཛད་དེ་ལ་དྭགས་ནང་པའི་བུ་མོ་གུན་ནི་གྲངས་ལ་དྭགས་སི་ནང་བུ་མོ་གུན་ནི་གྲངས་ཀ་150་ལྷག་ཙམ་ཡོད་ཁན་བོ་གཟིགས་ཏེ་འི་འདོད་དོན་བོ་འོས་པ་ཐེ་མཛད་དེ་ནོག། བུ་མོ་གུན་ཧྲིལ་ཏེ་ཐོག་ནེ་དབང་ཆ་ཅན་གྱུར་ཅུག་ཅེས་པོ་ཚང་མ་སང་ཐབས་ལྡེ་མོ་ཐེན་ཅིག་རང་སྐྱོང་ཚོགས་པའི་ཇེ་ནེ་རལ་ཀོན་སིལ་ལི་ཚོགས་པ་ཚོགས་དུས་འི་ཐོག་ག་སྤ་སྤེ་ཞིག་སྟན་དགོས་ཤེས་ཨིན་ནོག་ཞུ་རུག། ལ་དྭགས་སི་ནང་སྔན་སྔོན་མ་ནེ་ཕར་ལ་དགའ་སྟོན་མང་པོ་ཞིག་གི་རྩི་སྲོལ་ཡོད་དེ་ནོག། འི་དགའ་སྟོན་གུན་ནི་ཁྲོད་དགའ་སྟོན་ཅིག་ཅིག་མེན་ཏོག་སྟན་མོ་ཞུས་ཏེ་སྣ་ཚོགས་སི་ནང་རྩི་སྲོལ་ཡོད་དེ་ཨིན་ནོག། འི་བོ་དང་འབྲེལ་ཏེ་ཀར་གིལ་རྫོང་ངི་ནང་མུས་ལིམ་ཆོས་ལུགས་ལ་བརྟེན་ཁན་མི་མང་གུན་ནིས་མེན་ཏོག་རྒྱས་པ་ཞུས་ཏེ་དང་དེ་རིང་ང་མེན་ཏོག་སྟན་མོའི་དགའ་སྟོན་རྩིན་ཅིག་དང་ཡོད་དེ་ཨིན་ནོག། མེན་ཏོག་སྟན་མོའི་དགའ་སྟོན་ནི་རིང་ལ་མི་མང་གུན་ནིས་རི་མཐོན་པོ་གུན་ནི་ཀ་སྐྱོད་དེ་མེན་ཏོག་སྣ་ཚོགས་གུན་བཏུ་བ་མཛད་དེ་གྲོངས་ཁན་མི་གུན་ནི་སྤུར་ཁང་ཀ་མེན་ཏོག་ཕུལ་ཅེས་སི་སྲོལ་ཡོད་དེ་ནོག། ཀ་བུར་ཨི་ཐུ་ཞག་ཏོ་དུ་ནི་ཀ་ཕ་ཏི་ཡ་བ་ཅ་དུ་ནི་ཀ་ཏ་མ་ཏང་ཆ་རང་ཟེར་ན་དུ་མ་ན་ང་ཚོའི་ཀལ་ཅར་ཅིག་པེ་ལ་ན་དུ་ལུ་ནོ་ཅོག་ཨ་ཏ་པོ་ནི་ཟེ་ཕུ་དེ་ཀལ་ཅར་པོ་དག་སོང་ཞག་ཏོ་དེ་ང་ཚེ་ཐང་དེ་བི་ནོ་ཅ་ཟ་ན་རང་ཚེ་ཕུན་ལ་མ་ན་དག་སོང་ཡང་བ་ཧེར་ལ་དུག་སེ་ཕུན་ལ་ཨ་ཏ་པོ་ནི་ཀ་བུར་ཨི་ཐུ་མ་ཡོང་མེད་དུ་མེད་པ་ན་དུ་མ་དིང་དུ་ཅོག་ཞག་ཅིག་མ་མ་ནི་ཟེ་རེ་མེ་འདུག་ག་སྤ་ཟེ་རེ་དུ་མ་ན་མ་སུ་ཟེ་ན་ཟེ་ན་ཀ་བུར་ག་ཁོང་ནོ་ཅོག། རྫོང་ངི་ཁྱོག་ཐོང་ངི་ཕན་བདེ་དང་རྩ་ལེན་ལས་ཁུངས་སི་ཕྱོགས་ནེ་མུམ་བའི་ནང་རོཌ་ནེ་ཤ་ནལ་སའི་ཀླིང་ཅེམ་པི་ཡན་ཤིབ་བི་ནང་གསེར་རི་རྟགས་མ། སའི་ཀླིང་ཧེ་དྲ་བཱད་དི་ཊྲེག་སའི་ཀླིང་ཅེམ་པི་ཡན་ཤིབ་བི་ནང་པི་དུང་ངི་རྟགས་མ། ཁེ་ལོ་ཨིན་ཌི་ཡ་ཝུ་མེནས་ཊྲེག་སའི་ཀླིང་ལིག་ཟོན་ནི་ནང་གསེར་རི་རྟགས་མ་ལེན་ཁན་མྱུར་ལེ་སྒམ་ཡུལ་མ་སའི་ཀླིསྚ་ལེགས་མཛེས་བཟང་མོ་དེ་རིང་གླེ་གནམ་གྲུ་ཐང་ཀ་སྐྱོད་ད་ཅིག་དགའ་བསུ་གཟབ་རྒྱས་ཞུ་བ་མཛད་དེ་ནོག། མིག་གི་ཤ་སྲིན་ཕིང་ཅེས་དང་འབྲེལ་ཏེ་གཙོ་གཞུང་ངི་མི་ཤིན་མོཌ་ཀེ་ཊ་རེཀ་སར་ཇ་རི་ཀེམ་གྲངས་པོ་དང་མཉམ་པོ་འགྲུལ་ལིན་ཅིག་ནང་ཨིན་ནོག། འི་ལས་འགུལ་བརྒྱུད་དེ་ཇན་ཝ་རི་ཟླ་ནེ་ཕར་ལ་དག་ས་ཚུགས་པ་གཤག་བཅོས་འབུམ་83་ལྷག་ཙམ་ཅོ་ཚར་ཏེ་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་ངི་གནས་ཚུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།